ትረዩ ምቁሮም ነጋኩም ቴሌቪዥን ኤርትራ ታበለሌኩም ሓይሳም ወሓይሳም ንጸባላትና። ኣሰላሙ ዓለይኩም። ሌለን ዳትሌና ግልዮም ምስ የድሎ ኣክባር እንቀድምልኩም። ኣክባር ለቀረግልኩም መሐመድ ጁማ መሐመድ ኦመራና። ካሰልፍ ዓባይ ርእሱ። ረኢስ ኢሳያስ ኣፈወርቂ ኢትዮጵያ ለወዳይ ዝያረት እንዳኣትመመ ዮም ዓዲ ኣቕበላ። ረኢስ ኢሳያስ ኣፈወርቂ ሰፋረት ደውለት ኤርትራ ኣዲስ ኣበባ ረስሚ እንዳሓረ ካስተያ። ረኢስ ኢትዮጵያ ዓመልያት ሰላም ኤርትራ ወኢትዮጵያ ባጽሕታ ለደረጀት ፋለ ፈጋነ ክምስል ተኣከደ። ረኢስ ኣሜሪካ ዶናልድ ትራምፕ ምስ ረኢስ ቭላድሚር ፑቲን ትልግግ ሊደ ፊንላንድ ኣታ። ቻይና ዲባ ሓልፋ ሰረ ሰነት እብስስ በሰማን ምታይ ጣዕባ። ኣሜሪካ ዲብ ራስ ኢራን ስትተለት መናዕ እግል ትሰርግል ምን ድወል ኣውሮፓ ለመጻሊካ እጅግ ማንጋር ፈቱ። ረኢስ ኢሳያስ ኣፈወርቂ ዲብ ኢትዮጵያ ለወዳያ ዝያረት እንዳኣትመማ ዮም ዓዲ ኣቕበላ። ኤሊ ለከሰስ ታሪር ሃላግና ከታም ተፋሲሉ ምን ሓምድ ኣቡበከር። ርኢስ ኢሳያስ ኣፈወርቂ ርኢስ ውዘራእ ፈደራልየት ዲሞቅራጥየት ጅምሁርየት ኢትዮጵያ ዶክተር ኣብይ ኣሕመድ ብኣሳስ ለወደየው ለዓዙመት፣ እቲ ኣዲስ ኣበባ ለወደየ ናይ ሰለስ ኣምዕል ዝያረት እንዳኣትመመ እቲ ዮም 16 ዩልዩ ኣስመራ ኣቕበላ። እቲ ድንያይ መከረይ ጣኢራት ኣስመራ ህዬ ውዘራእ ከብተ ወደው እሉ። ርኢስ ኢሳያስ እቲ ኣዲስ ኣበባ እተጸንሐቱ፣ ምስል ርኢስ ሙላቱ ተሸሜ ወርኢስ ውዘራእ ኣብይ ኣሕመድ ለልትረከበቶም ሰብ ሰልጠት ሕኩመት፣ እቲ ኣደቀቦት ናይለ እምብትት ልህሌት መባደረት ሰላም ወኣደቀቦት ዓላቀት ክልኢተን ለድወል ለረከዘ ህድግ ወደ። እምበር እሊ ርኢስ ኢሳያስ እቲ መዲነት ኣዲስ ኣበባ እቲ ሐድ 25 ኪሎ ሜተር ልሰርገል ለሀላ ብነ ኣብያት ወብዕድ ብንየት ታሕትየት ክምሰሌሁመ ፓርክ ስናዓት ኣዋሳ ገብእ ለሀላ እስትስማር ረአ። ብእዳረት ወሱካን መዲነት ኣዲስ ኣበባ እተገአ፣ እግል እትፋቅየት ሰላም ኤርትርያ ወኢትዮጵያ ለበሽር በርናምጅ ፍንቱይ መእቱ ሻረከ ወከሊመት ኣስመዐ። ርኢስ ኢሳያስ ኣፈወርቂ እቲ ዮም 14 ዩልዩ እት ኣዲስ ኣበባ እተኣተቱ፣ እብ ኣላፍ ለልትዓለብ ሸዓብ ሸዋርዕ እንደ ፈግረ ከብተ ናይረት ክም ገበት እሉ ልትፈቀድ። ወዚር ኻርጅየት ኣሰይድ ዑስማን ሳልሕ፣ ጌምያይ ርኢስ ኣሰይድ የማነ ገብረኣብ፣ ወዚረት ዓድል ኣሰይዳ ፈውዝያ ሃሽም፣ ወዚረት ስያሐት ኣሰይዳ ኣስካሉ መንቀርዮስ፣ ቃኢድ ቅዋት በሐር ሜጀር ጀነራል ሑመድ ካሪካሬ፣ ሓክም እቅሊም ምግብ ሜጀር ጀነራል ረመዳን ዑስማን ኣውልያይ፣ ወዚር ዐማር ወጠን ዶክቶር ገርጊሽ ተኽለምክኤል፣ ወዚር ምዋሰላት ወእትሳላት ኣሰይድ ተስፈስላሰ ብርሃኔ፣ ወኪል መንገፎ ወጠን ብሪጋደር ጀነራል ኣብርሃ ካሳ ወብዕዳም ምስል ርኢስ ኢሳያስ ኣፈወርቂ ክም ሳፈረው ለልትአመር ቱ። ረኢስ ኢሳያስ ኣፈወርቂ ዮም ዲብ ሰዓታት ቀደም ድህር ዲብ በጋት መናሰበት እግል ሰፋረት ደውለት ኤረትርያ ዲብ ኣዲስ ኣበባ ረስሚ እንደ ደሐረ ካሰየ። ተመናሰበት ርኢስ ውዘራእ ፈደራልየት ዲሞቅራጥየት ጅምሁርየት ኢትዮጵያ ዶክተር ኣብይ ኣሕመድ መፍትሕ ናይለ መክተብ እግል ርኢስ ኢሳያስ ኣፈወርቂ ሐቆለ ሰለመ እብ ነሺድ ወጠን ኤረትርያ እንደ ተለው ባንዴረት ኤረትርያ ሰቀለው። ክልኢቶም ለሜርሐት እግለ መናሰበት ሰፋረት እንዴ ልዳወሮ ሐቆለ ረብአ እግል ሸዕብ ኤረትርያ ወኢትዮጵያ አሰናይኩም ቤለው። ሐቆለ ርኢስ ኢሳያስ ኣፈወርቂ ብህቱ ለመርሖ ሐሽም ልኡክ ናይ ክልኤ አምዕል ዝያረት እንደ አትመማ እብ ረስሚ ሳርሐ። ረኢስ ፈደራልየት ዲሞቅራጥየት ጅምሁርየት ኢትዮጵያ ዶክተር ሙላቱ ተሾሜ እብ ዐመልየት ሰላም ኤረትርያ ወኢትዮጵያ ባጽሐት ለህሌት ደረጀት ፋሬሕ ወጋንዕ ክምሰል ቱ ሸርሐ። ረኢስ ሙላቱ እሊ ለሸርሐ፣ ረኢስ ውዘራእ ዶክተር ኣብይ ኣሕመድ ዲባ ሐድራ ዲቡ፣ ዮም እግል ሕሽመት ረኢስ ኢሳያስ ኣፈወርቂ ወህቱ እግል ለመርሑ ውቁል ልኡክ ሕኩመት ኤረትርያ ለወደየ ዐዙመት ፈጡር ቱ። ረኢስ ሙላቱ ዲባ አስመዐ ልእከት ሐጫር እሊ ዲብ ዐመልየት ኤረትርያ ወኢትዮጵያ ብጹሕ ለሀለ ሄራር ፍገሪት ጅህድ ወአማነት ርኢስ ኢሳያስ ኣፈወርቂ ወርኢስ ውዘራእ ኣብይ ኣሕመድ ክምሰልቱ ዲብ ሸርሕ፣ እት መደት ሐጫር ዲብ ኩሉ መጃላት ተጠውራት ዐቢ እግል ልሰጀል ሰእየቱ ሸርሐ። ተመናሰበት ርኢስ ሙላቱ ተሾሜ ወጼወይቱ አሰይደ መዓዛ አብርሃም እግል ርኢስ ኢሳያስ ኣፈወርቂ ህያብ ሀበው። እት እምትሓን ወጠኒ ካልኣይት ደረጀት ምነ ሻረከው 14,362 ደራሳይ ለ43.3 ሚእታይት ክምሰል ነጀሐው፣ ምምተሐነት 2009 በህለት 14 ሚእታይት ናይ ዲግሪ፣ 1985 በህለት 13.8 ናይ ዲፕሎም፣ 2259 በህለት 15 ሚእታይት እብ ደረጀት ሸሃደት ለአድሩሶም ንቃጥ ረክበው። እትሊ ናይ ዮም ዓመት እምተሓን ሸሃደት ምን አሻረከ አዋልድ አንሳት ለ42.8 ምእታይት ክምሰል ነጅሐያ ምን መርከዝ ብሑስ ወምዕያር መፋውድየት ተዕሊም ውቁል ረከብና ሐብሬ ተአፍህም። ዮም ዓመት ዲብ መድረሰት ካልአይት ደረጀት ዋርሳይ ካሎ ምን ሐድ 100 መዳርስ ካልአይት ደረጀት ለመጽአው ደረሰ ናይ 12 ፈስል ድራሰቶም ክምሰል ታብዐው ልትአመር። እሰወ ለሰርገለ ሳምናይ መህረጃን ሸባባት ኤረትርያ ዲብ ዮም 15 ዩልዮ እብ ነያረት ተመ። እተ ሰርገለ መህረጃን ምን ለትፈናተ አቃሊም ለመጽአው ሸባባት እበ ቀደመው ጽባጥ ወራታት ፈን ወብዕድ ቀደሞ ዲብ ህለው፣ ፍድብና እግል ለአርአው ሐሽመት አቃሊም ወአፍራድ ህዬ ጀዋይዝ ነስአው። ናይ ሕሽመት ጋሻ ሓክም አቅሊም ቅብለት በሐር ቀያሕ ብርጋደር ጀነራል ተክለ ልብሱ ዲበ አስመዐ ከሊመት፣ ዲበ አትያም እተ ለህሌነ ሰኤት ለተህይብ መርሐለት ሰላም ተአምርታና መስኡልየት እብ ዋጅብ እግል ንሰርግል ሸባባት ተረት ዛይደት እግል ለአግዱ መስኢት ክምሰል ገብእ ዲቦም ሐበረ። ርኢስ መመቅረሒት ለጅነት ናይ ሳምናይ መህረጃን ሸባባት ሻብ ሮቤል ከበደ ዲበ ቀደመየ ተቅሪር፣ ለመህረጃን ምን ለትፈናተ ድዋራት ዐድና ክምሰልሁመ ምን ካርጅ ለመጽአው ዝያድ 20,000 ሻብ ዲብ ሐቴ ወድነ እንደ ሐድረው ተጃርብ ለልትባደሎ ዲበ አርደት ለለጣፌሕ ክምሰል ዐለ ሸርሐ። እንደ አትለየ ሻብ ሮቤል ዲበ ሰርገል ናይለ መህረጃናት ተረት ለአግደው ጀሃት ወአፍራድ ሐመዳ። ለካቲማ ለመናሰበት እብ ለትፈናተ አሽዓር ወድራማ ለተሌት ዐለት። ሓይሳም ወሐሰን ጠበላትና ለእግል ታበል ዐልኩም አክባር ዐቱ ሐቆለ ሐጫር መትዐደይት አክባር ካርጅ መታብዐትኩም እንጽኤ። ርኢስ አሜሪካ ዶናልድ ትራምፕ ምስል ርኢስ ቭላድሚር ፑቲን ህድግ እግል ሊዴ ዲብ ዮም 15 ዩልዮ መዲነት ሄልሲንኪ ፊንላንድ አተ። እታ እት ፍንጌ ሩስያ ወኔቶ ክሉቅ ለሀላ ፍንጌር መሻክል ሶርያ ወአቀጀት ዩክረይን ዲብ ህድግ ንቃሽ እግል ልግባእ ዲቡ ለቀድር አጀንደት ክምሰልቱ መልሴ። እምበል አሜሪካ አብ ቅድየት ወራታት እስትኽባራት ዲብ ረአስ ሩስያ ትቀድሞ ለዐለ ሸካዊመ ክምሰል አጀንደት እግል ልትሀደግ ቡ ክምሰል ቀድር መሐልሊን ለሐብሮ። እት ቅደይ ጂኦ ሲያሰት ወእቅትሳድ ለትፈናተ መባጥር ለበን አሜሪካ ወሩስያ እብ ሰበቡ ዲብ ፍንጌሀን እበ ትከለቀ ክላፍ ዲብ ልትኬለም መጽእ ክምሰል ጸንሐመ ተቃሪር ለአክዶ። እቅትሳድ ቻይና ዲብ ሐልፈት ክፍለት ሰነት እብ ጌማም እብ 6.8 ምእታይት ክምሰል ዜዳ ተቃሪር ናይለ ዐድ ለሐብሮ። ለቅያስ ዐቦት እበ ገአት ሸራከት እቅትሳድ ክምሰል ተአከደት ለሸርሐት ውዛረት ትጃረት ቻይና እግል አደቀቦተ ለገብእ ጅህድ ክምሰልቱመ አከደት። ቅያሰ ሰርፍ ካርጅ ትጃረት ቻይና ምን ወሬሕ የናይር አስክ ወሬሕ ዩኒ 2018 እብ ጌማም እብ 7.9 ምእታይት ክምሰል ዜዳ ለውዛረት ዲብ ሐልፈ አምዔላት ሕብርት ክምሰል ዐለት መ ልትአመር። ሰነት 2013 መዓጽየት ሐቴ መርበይ ኦሮ ዲብ ወራታት ትጃረት ተረት ዛይደት ለአገዴ ክምሰል ሀላ ምኤምረት እቅትሳድ ቻይና ለሀድጎ። ምናተ ዲብ ፍንጌ ቻይና ወአሜሪካ ክሉቅ ለሀላ ክላፍ ትጃረት እግል እቅትሳድ ተእሲር እግል ሊዴ ዲቡ ክምሰልቱመ ምኤምረት ሸርሐ ዐለው። አሜሪካ ዲብ ረአስ ዝያድ 200 ቢልዮን ዶላር ለልትዋገም ዐፍሽ ቻይና ናይ 10 ምእታይት ወሱክ ረሱም ጀማርክ ክምሰል ትቀረረት ዲብ ሐልፈ ወቅት ቅሩብ ክምሰል ሐበረት ቻይናመ ሕድ ለሸቢህ ረድ ፍዕል ክምሰል ተህይብ ቱመ ሕዝርት ህሌት። አሜሪካ ዲብ ረአስ ኢራን ስቱትቱ እግል ለህሌት መኔዕ እግል ትሰርግል ምን ድወል ኦሮባ ለመጽአያ ሊካ እብ ድግማን ትጋረፈቱ። ለምስል ኢራን ዐላቀት ትርድት እግል ለበን ድወል ለመኔዕ እግል ኢልሰርገል አው ህዬ መሳልሕ እቅትሳደን ተእሲር እግል ኢልሰብብ እቱመ ህዬ ትላከያ። ምናተ ኢራን ዲብ መንጠቀት ምግባይ ምፍጋር ጸሓይ ፈርሀት ከልቅ ክምሰል ህሌት ወዚር ካርጅየት ማይክ ፖምፒዮ ለመኔዕ ዲብ ወክዱ እግል ልሰርገል ክምሰልቱ ዲብ ሸሬሕ እት ዐድ ሸሪካተን እት ፍሩራት ለሀለያ ድወል ኦሮባ እግል ለአፍግራሃ ትፋነ። አሜሪካ ለሸሪኪት ዲብ ቀበት ሰለስ ወሬሕ ምን ኢራን እግል ልፍገራ ቀደም እለ ልእከት ሑልፍት ክምሰል ዐለት መ ልትዘከር። እብ አሳሰ ተቅሪር ድወል ኦሮባ ዲብ ሰነት 2017 አስክ ኢራን ሐድ 13 ቢልዮን ዶላር ለበጽሕ ተስዲር ክምሰል ወደየ ወምን ዐድ ናይ ዝያድ 10 ቢልዮን ዶላር ለዐውለ ዐፍሽት ክምሰል አተያ መ ልትአመር። ለስቱት ሀለ መኔዕ ፈዓሊ ገአ ምን ገብእ፣ እግል ኢራን ወድወል ኦሮባ መደረት እቅትሳድ እግል ልሰብብ እተን ክምሰል ቀድር መ ህዬ ምኤምረት ናይ እቅትሳድ ለሀድጎ። ሓሳም ወሓሳብ መጠበላትና ኣክባር ኢላ ታማ ሰላመት ንትርኤ።